ກຸຫຼາບແດງແຕ່ເຊົ້າຂະໜາດມື້ນີ້. ສະບາຍດີຍາມເຊົ້າຈ້າ ພີ່ນ້ອງຈ້າ ສະບາຍດີທຸກໆຄົນເດີຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມພີ່ນ້ອງ. ມາພົບມາພໍ້ກັນຕອນເຊົ້າເຊົ້າ ອາກາດດີດີ ເບິ່ງແດ່ພີ່ນ້ອງ. ພືດພັນຜົນລະປູກໃບເຫຼື້ອມຍາບຍາບ ຝົນຕົກອີກຄັກອີກແນ່. ໝາກບວບນ້ອຍ ໝາກບວບກຳລັງຈັບໜ່ວຍ. ຕາມລຸງພອນມາຫຼັງບ້ານຈ້າພີ່ນ້ອງ. ເພິ່ນບໍ່ທັນໄດ້ອອກໄປປັ່ນເຂົ້າ ເພິ່ນກໍມາເຮັດກິດຈະກຳຢູ່ຫຼັງບ້ານຂ້າງໜອງ. ມັນຮົກແຮງພີ່ນ້ອງເອີຍ ຮົກຄັກຮົກແຮງ ຂຶ້ນໄວ ຂຶ້ນໄວຄັກຂະໜາດ. ໄກ່ກະຕື່ນສະໜັ່ນ ໂອ້ຍ ເນາະພີ່ນ້ອງ. ເບິ່ງຄວາມຮົກພີ່ນ້ອງ ແນມເຂົ້າໄປຈົນບໍ່ເຫັນອີ່ຫຍັງ. ຂຶ້ນໄວ ຝົນດີກະດໍ້. ກ່ອນຊິອອກໄປເຮັດວຽກຂ້າງນອກ ກໍໃຫ້ລຸງພອນມາຈັດການບ່ອນນີ້ກ່ອນພີ່ນ້ອງ ມັນບໍ່ໄຫວ. ເວລາມາເອົາຂ່າຕະໄຄ ເຂົາບອກວ່າ ໂອ້ຍ ບໍ່ຈັກທາງຊິຍ່າງ ຮົກແຮງ. ກະສຽງດັງແດ່ໜ້ອຍໜຶ່ງເດີພີ່ນ້ອງເດີ. ແລ້ວກະໃສ່ພ້າໃສ່ມີດຖາງໄປ ມັນຊິຊ້ານະ ຕ້ອງໃສ່ເຄື່ອງແບບນີ້ແລ້ວ. ສາຫຼັງບ້ານປ້າບົວ ນ້ຳເຕັມປ່ຽມ ມື້ວານຝົນມາເຕີມໃສ່ອີກ. ປາກະຍຸບຍັບ ປ້າບົວປ່ອຍທຳມະຊາດເລີຍເດ້ພີ່ນ້ອງເອີຍ ບໍ່ໄດ້ເອົາຫົວອອກອາຫານມາໃຫ້ເພິ່ນກິນເລີຍ ປູປາກະໄດ້. ແຕ່ເພິ່ນກະໃຫຍ່ຢູ່ ເພາະວ່າໜອງເພິ່ນສົມບູນດີ. ພຸ້ນແຫຼະ ໜ້າແລ້ງ ຈັ່ງຄ່ອຍລົງໜອງກັນພີ່ນ້ອງເອີຍ. ຊ່ວງນີ້ປ່ອຍເພິ່ນໃຫຍ່ຊະກ່ອນ. ວ້າວ ລຸງພອນ ປຸປະປຸປະ ຈົນບໍ່ເຫັນຫຍັງ ພວກຂ່າຕະໄຄຫຍັງກະຈົນແນມຫາບໍ່ເຫັນ ເພາະມັນຮົກ. ເພິ່ນເອົາອອກແລ້ວກໍໂລ່ງແນ່ເນາະພີ່ນ້ອງນີ້. ເລີ່ມຕັ້ງແຕ່ພີ້ ຄວາມຮົກ ພໍລາວເຮັດໄປ ປ້າບົວບໍ່ກ້າເຂົ້າໄປໃກ້ປານໃດ ຢ້ານແບບວ່າເສດໄມ້ເສດຫຍັງມັນກະເດັນໃສ່ປ້າບົວ. ໄປຢູ່ກັນຫ່າງໆຢູ່ລະພີ່ນ້ອງ. ໂອ້ ສຸດພຸ້ນໃດພີ່ນ້ອງ ອ້ອມໄປພຸ້ນ ໂອ້ ຮອດກໍໄຜ່ພຸ້ນ. ມີແຕ່ອັນຕົ້ນໄມ້ໃບຫຍ້າຫຍັງທີ່ແບບບໍ່ແມ່ນແນວກິນໄດ້ນະ ຮົກຄັກຮົກແນ່. ນັ້ນ ເອົາອອກໃຫ້ແລ້ວກໍດູດີຂຶ້ນເນາະພີ່ນ້ອງ. ເຫັນວ່າເປັນເຄື່ອງປູກແດ່ຈັກໜ້ອຍ. ໂອ້ຍ ຮົກຄັກຮົກແນ່ ຮົກໄດ້ໃຈ. ນີ້ ກໍຊິເຫັນເປັນກໍຂ່າເຄື່ອງປູກແດ່ຈັກໜ້ອຍພີ່ນ້ອງ. ຕົ້ນໝາກມີ້ ຕົ້ນໝາກຂຽບກໍເລີ່ມເຫັນ. ຕອນບໍ່ທັນໄດ້ເອົາອອກ ພີ່ນ້ອງເອີຍ ຈັກຫຍັງເປັນຫຍັງ ປ້າບົວຈົນສຽວອະ ເຂົ້າມາເອົາຂ່າເອົາຕະໄຄນະ ແຕ່ລະເທື່ອ ມັນຮົກ ຮົກໄວແທ້. ດີຂຶ້ນແລ້ວ ກະຊິບໍ່ອັນນັ້ນເພິ່ນດອກພີ່ນ້ອງ ປ່ອຍເພິ່ນແຫ້ງຕາຍເປັນປຸຍລົງໄປໃນນີ້ເລີຍແຫຼະ. ລຸງພອນລາວໂຄ້ງໄປພຸ້ນແລ້ວ. ຕາມລຸງພອນໄປພີ່ນ້ອງ. ໂອ້ຍ ພີ່ນ້ອງເຫັນທ້ອງຟ້າບໍ່? ເຂົາບອກວ່າຝົນນີ້ມາໜັກອີກ. ຕື່ນມາທ້ອງຟ້າບໍ່ເປີດເລີຍມື້ນີ້ພີ່ນ້ອງເອີຍ. ນີ້ ມືດສະຫຼົວປົກຄຸມໄປທົ່ວທິດທຸກທາງ. ດິງ ດິງເອີຍ ພໍ່ໄປຮອດໃສລະດິງ? ໄປຕາມໄປ ຕາມໄປ ພຸດດິງ. ໄປຍ່າງລູກຍ່າງ. ພອນລາວໄປແລ້ວພີ່ນ້ອງ. ປ່າຂ່າພໍ່ບົວ ປີນີ້ງາມແທ້ງາມວ່າພີ່ນ້ອງເອີຍ. ຖ້າເວົ້າໄດ້ເນາະ ມາແຕ່ງຕົ້ນແກ່ເພິ່ນອອກນີ້ ມັນຫາກມັນບໍ່ໄດ້ມີເວລາຊິມາເຮັດປານນັ້ນພີ່ນ້ອງເອີຍ. ຈູກັນເບິດເລີຍ ປ່າຂ່າ. ໄປແລ້ວ ລຸງພອນໄປລິບໆແລ້ວ. ແບບນີ້ກໍຄ່ອຍອັນນັ້ນແດ່ເນາະພີ່ນ້ອງ. ຕອນລຸງພອນບໍ່ທັນໄດ້ຕັດນີ້ ຍ່າງກໍບໍ່ໄດ້ແຖວນີ້. ເບິ່ງແດ່ ພັດມາເອົາຫົວສີໄຄ ມາເອົາອັນຕະໄຄ ຂ່າພັດມາເອົາຢູ່ແຖວນີ້ ເພາະມັນຫົກເບິ່ງ. ສະອອນບວກກຳລັງຈັບພີ່ນ້ອງເອີຍ. ສະອອນເພິ່ນ ຝົນມາໂຫຍໃສ່ເທົ່າໃດແຮງຕາງາມ. ໂອ້ ສຽງລຸງພອນ. ໂອ້ຍ ຕາມລຸງພອນໄປຈ້າ. ກິດຈະກຳຍາມເຊົ້າຂອງສອງເຖົ້າເດີຈ້າພີ່ນ້ອງ. ສຽງດັງແດ່ເດີມື້ນີ້. ໂອ້ ແຕ່ບໍ່ທັນມີໜ່ວຍໃຫຍ່ພໍກິນ ບໍ່ໄດ້ບວກນີ້ເນາະ. ຝົນຊິມາບໍ່ຈັກພີ່ນ້ອງເອີຍ. ເປັນແນວໃດ? ຜ່ານສະຫຼຸຍ. ອິວ ເດີຍ ນັ້ນ ກະໂລ່ງຫູໂລ່ງຕາແລ້ວເດ້ເນາະພີ່ນ້ອງ. ໂອ້ ຕາຢ້ານອີ່ຫຼີຫຼໍ. ຮຽບຮ້ອຍ ແປນເອີເຕີດພີ່ນ້ອງ. ທ້ອງຟ້າ ຝົນຊິມາແລ້ວມື້ນີ້ ຝົນ ຝົນແຮງອີກບໍ່ມື້ນີ້? ຝົນໜັກມື້ນີ້ນະ ເທົ່າທີ່ປ້າບົວເບິ່ງພະຍາກອນອາກາດຕື່ນມາແລ້ວ. ໂອ້ຍ ອີ່ຕົນ ຊຸມກ່ຽວເຂົ້າດອກພີ່ນ້ອງ. ແມ່ນ້ອງໂຊກເນາະ ແມ່ນ້ອງໂຊກຕັດໝົດແລ້ວ. ເພິ່ນກໍບໍ່ເບິ່ງຝົນຟ້າອາກາດບໍ່ ເບິ່ງແດ່ພີ່ນ້ອງ ເພິ່ນໃຫ້ເຂົາເຈົ້າຕັດຢູ່ໄກໆ ສຸດແຖວເລີຍຈ້ະ ເຂົ້າດອກເພິ່ນ. ໂອ້ ເບິ່ງແດ່ ຕັດຕາກຝົນແຕ່ມື້ວານນີ້ ບໍ່ແມ່ນໜ້ອຍເດ້ນະ ສອງມື້ ມື້ທີສາມມື້ນີ້ນະ ອອກງອກແລ້ວນີ້. ເພິ່ນກໍບໍ່ເບິ່ງຝົນຟ້າອາກາດເລີຍເນາະ ສັ່ງເຂົາເຈົ້າຕັດຢ່າງດຽວເລີຍ. ໂອ້ຍ ເຂົ້າຍັງບໍ່ທັນໄດ້ກູ້ເດ້ນະ ອັນທີ່ເຫັນເປັນເຫຼືອງໆນະພີ່ນ້ອງ ສຸດແຖວ. ຕັດມື້ຊືນ ເສຍດາຍເຂົ້ານຳເດ້ ບໍ່ໄດ້ກູ້ ຝົນຕົກອີກເດ້. ຄັນມັນຕົກມາອີກມື້ນີ້ ເພາະວ່າມັນສອງມື້ແລ້ວເນາະ ເພິ່ນຕັດນີ້ເນາະ ສອງມື້ ສາມມື້ນີ້ເດ້ນີ້ ສາມມື້ນີ້ ຖ້າຝົນໃສ່ອີກສາມມື້ນີ້ອອກງອກແລ້ວເຂົ້ານະ. ໂອ້ຍ ອັນຜູ້ໃດເຂົ້າງາມກໍໄປຕັດໃສ່ຝົນ. ສຳລັບເຂົ້າລຸງພອນ ງາມກະດອກກະເດຍພີ່ນ້ອງ. ຜູ້ບໍ່ໄດ້ເຂົ້າຄືປ້າບົວກໍເບິ່ງແດ່ ງາມອີ່ຫຼີອີ່ຫຼໍປີນີ້ພີ່ນ້ອງເອີຍ. ເອີຍ ຈະໄດ້ກິນເຂົ້ານຳເພິ່ນຢູ່ບໍ່ລະ? ພີ້ຫ່ວງໜຶ່ງກັບ ພຸ້ນຫ່ວງໜຶ່ງ ສອງເຖົ້າ ສອງເຖົ້າເບິດແນວຊິເຮັດ ພີ່ນ້ອງ. ແນວນີ້ມັນກໍຟ້ອນຕ່ອຍຍ່ອຍ ຕ່ອຍຍ່ອຍ ພີ່ນ້ອງ ມັນກ່ຽວ ໄດ້ໄຮ່ລະມັດສອງມັດແລ້ວແຫຼະເນາະ ເບິດທົ່ງ ໄດ້ພໍ 20 ສອບ ບໍ່ໄດ້ ໂອ້ຍ ເຫຼືອໃຈເດ້. ເວົ້າພື້ນເຂົ້າມາແລ້ວ ປ້າບົວບໍ່ຢາກເວົ້າພີ່ນ້ອງ ປ້າບົວເຫຼືອໃຈ. ຕັ້ງແຕ່ຫວ່ານມາ ຕັ້ງແຕ່ເອົາແມ່ນ້ອງບອຍມານີ້ ໃຫ້ເປັນປີດຽວນີ້ ມີປີນີ້ລະ ເຫຼືອໂພດເຫຼືອໂພ. ນີ້ ຕັດແລ້ວກໍໂລ່ງຕຽນ ນີ້ ຍ່າງງ່າຍບໍ່? ຍ່າງງ່າຍລະຈ້າ ປ້າບົວ ລູກສາວນະ. ປ້າບົວເຂົາມາເອົາຕະໄຄມື້ວານ ໂອ້ຍ ໃຈຊິຂາດ ບໍ່ໄດ້ ບໍ່ໄດ້ ຕ້ອງ ພໍນ້ອງບອຍກໍບໍ່ໄດ້ວ່າງພີ່ນ້ອງເອີຍ ໄປຄູ່ມື້ຄູ່ມື້ ມື້ນີ້ຄືຊິວ່າງໆຢູ່ ບໍ່ຈັກແຫຼະ ມື້ນີ້ເປັນແນວໃດແຫຼະ. ບໍ່ໄດ້ ຕ້ອງໃຫ້ລຸງພອນມາຈັດການແລ້ວ. ມື້ໃດວ່າງ ເຮົາຕ້ອງທ່ຽວເຂົ້າມາຊຸມື້ໄດ໋ນີ້ນະ ປ່ອຍໃຫ້ເພິ່ນໂຮກຫຼາຍກໍບໍ່ໄຫວ ຢ້ານງູຢ້ານອີ່ຫຍັງ ມາຢູ່. ສ່ວນຫົວຂ່າພຸ້ນພີ່ນ້ອງ ມືດຕຶບລະບາດ ມືດຕຶບ ມັນນ້ອຍ ຫົວຂ່າ. ອັນນີ້ຫົວໂພນເຫັດປວກພີ່ນ້ອງ ບໍ່ເອົາເພິ່ນອອກ ຍາມເຫັດປວກອອກ ລຸງພອນກໍມາເກັບແຖວນີ້ ເຫັດປວກຕາບ ເຫັດປວກໂພນ ປວກຕາບ ປວກໂພນ ອອກມາໃນຄັນນອງ. ປາກະ ປາເພິ່ນອັນ ຫຍ້າອີ່ຫຍັງລົງໄປເນາະ ເພິ່ນມາແຊວ ຕັດລົງໃຫ້ປາກິນ ໃຫ້ມັນເນົ່າໃຫ້ປາກິນພີ່ນ້ອງ. ໂອ້ ງົວກໍຮ້ອງແລ້ວ. ໂອ້ຍ ວ່າຕັດຫຍ້າແລ້ວເຮີ້ຍ ປິດເຄື່ອງແລ້ວ ກະແມ່ນແລ້ວ ຈະກິນ ຢາກກິນ ໄດ້ຍິນວ່າຕັດແລ້ວເນາະ ຕັດແລ້ວ. ແຕ່ອັນຫົກເຄື່ອງປູກກໍບໍ່ເທົ່າໃດເນາະພີ່ນ້ອງເນາະ ຫົກອັນວັດຊະພືດນີ້ຕິ ປ້າບົວຮັບບໍ່ໄດ້. ໝາກບວບເຈົ້າຢູ່ນີ້ບໍ່ເຫັນເລີຍແຫຼະ ມືດຕະຫຼອດເລີຍ ມືດ ໝາກບວບນະ ມັນອັນ ເຄືອມັນມຸງຫຼາຍ ມັນກໍບໍ່ຢາກຈັບໝາກເຈົ້າ ຖ້າມັນຫ່າງໆແບບນີ້ນີ້ ໝາກເພິ່ນງາມດີ ຂຽບເພິ່ນຊິຕາຍບໍ່ຈັກແລ້ວ ເພິ່ນຂຽບ ມັນບໍ່ໄດ້ກ້າເບ້ຍໄມ້ມາປູກສະຫຼັບໄມ້ຕົ້ນໝາກຂຽບນີ້ເຮີ້ຍ ມັນແກ່ເລີຍ. ໄປ ພີ່ນ້ອງ ຕາມລຸງພອນໄປຈ້ະ. ຖືວ່າພາລະກິດເຊົ້ານີ້ສຳເລັດໄປໜຶ່ງຢ່າງແລ້ວພີ່ນ້ອງ. ອ້ອມໃສ່ກົບເດ້ດອກມັນບວກ ເນາະ ສະອອນ ບັດອ້ອມອີ່ຫຼີກະກິນ. ຄວາມຮົກນີ້ຈະເປັນທາງຂອງກ້ອງພີ່ນ້ອງ ກໍຂ່າມັນຫຼາຍ ລຸງພອນຕັດອອກນຳນີ້. ຂ້າງນີ້ດອກກະຈຽວ ຂ້າງນີ້ກໍຂ່າ ບໍ່ຮົກຊິໄປຢູ່ໃສ ເຄື່ອງປູກຫຍັງກໍຢາກປູກໃສ່. ຢູ່ດອກກະຈຽວນີ້ ມັນອອກໜໍ່ຫຼາຍໆ ອ່ະ ຢ່າມັນ ກໍນັ້ນມີເວລາມາເສຍຫຍ້າ ມັນຈັ່ງບໍ່ມີຫຍ້າຂຶ້ນ. ໂອ້ຍ ໝາກໝີ່ຂອງນີ້ຂອງຂ້ອຍລະຄືບໍ່ເປັນຈັກປີເລີຍ. ຈັກ ບັດຂອງເຂົາເຈົ້າວ່າຕົ້ນຊ່ຳນີ້ແຫຼະເປັນໝາກແລ້ວ ໝາກໝີ່ກໍໄດ້. ອັນນີ້ເພາະວ່າ ເປັນຍາມແລ້ງ ມັນກໍບໍ່ ເປັນແຕ່ຕົ້ນ ບໍ່ມີໜ່ວຍຈັກເທື່ອ. ນາງໃຫຍ່ໄດ໋ນີ້ ເອົາມາປູກ ມັນຢູ່ໝ່ອງອັນນັ້ນບໍ ໝ່ອງສູງບໍ ຄວາມຊຸ່ມຊື່ນບໍ່ໄດ້ບໍ ມັນຢູ່ຄັນໜອງ. ໄປ ກັບບ້ານກັບຊ່ອງ ພີ່ນ້ອງ ນີ້ເຫັນບໍ່ ໂລ່ງຕຽນແລ້ວຈ້າ ບາດນີ້ ຈາກທີ່ເຂົ້າມາຖ້ວມຫົວ ຖ້ວມຫົວປ້າບົວອີ່ຫຼີເດ້ ປ້າບົວຍ່າງເຂົ້າມານະ ແຖວນີ້ນະ ມັນຮົກນະ. ເຮີ້ຍ ສຽວ ເຮັດບໍ່ເກີນ 30 ນາທີ. ຮຽບຮ້ອຍ ຮຽບຮ້ອຍ ລຸງພອນຈັດການໃຫ້. ຍາມມັນຮ້ອນຊິມາຢູ່ແຖວນີ້ກໍຊິເນາະ ເນາະ ມາຜູກເປຢູ່ແຖວນີ້ເນາະ ແຄມນ້ຳ ມັນກໍຊິຍ້ອນໄມ້ປົກໝາກນີ້ ທາງມັນໂລ່ງໆ. ປູກຕົ້ນໄມ້ໄວ້ ຕົ້ນໄມ້ໃຫຍ່ໄວ້ພີ່ນ້ອງ ເພື່ອຄວາມຊຸ່ມຊື່ນຂອງໜອງປາ. ອັນນີ້ກໍຕົ້ນປະດູ່ເດ້ພີ່ນ້ອງ ຕົ້ນປະດູ່ຫຼາຍ ຕົ້ນປະດູ່ ຕົ້ນຂາມຫວານ ຕົ້ນໝາກຄໍ່ ເພາະວ່າມັນອຶດແລ້ວ ເອົາມາປູກໄວ້ພີ່ນ້ອງນີ້ ປູກໄວ້ກິນ ແຕ່ມັນເປັນໝາກລະໄວ້ແລ້ວ ຕົ້ນໝາກຄໍ່ໄດ໋ນີ້ນະ ບໍ່ເປັນໝາກກະການໄວ້ເຮັດຮົ່ມ. ຕົ້ນໃຫຍ່ແລ້ວ ຈັກໜ້ອຍກໍເປັນໝາກໃຫ້ກິນແລ້ວນີ້ ຕົ້ນຄໍ່ກໍໄດ້ນີ້ ໃຫຍ່ເຕີບແລ້ວ. ຕົ້ນປະດູ່ ຕົ້ນໝາກມ່ວງ. ເຮັດໜໍ່ໄມ້ນ້ອຍຈະນະເຮີ້ຍ ຢ່າມັນ ຢ່າມັນ ມັນຊິຕາຍ. ເຈົ້າໄປທາງຄັກທາງແນ່ພີ່ນ້ອງເອີຍ ປີນີ້ຈົນບໍ່ໄດ້ໜໍ່ລຸງພອນທາງຄັກ ກໍໄຜ່ຫວານປະບົວກ່ອນນີ້ ເພິ່ນໄປທາງອອກເບິດອີ່ຫຼີອີ່ຫຼໍນີ້ ຈົນບໍ່ຂຶ້ນໜໍ່ເລີຍປີນີ້. ໂລ່ງແລ້ວ ເຫຼືອແຕ່ເພິ່ນແຫ້ງເພິ່ນຫຍັງກໍມາຫາກວາດຈູດແຖວນີ້ໄປນຳ. ໄປ ກໍບໍ່ມີຫຍັງຫຼາຍດອກພີ່ນ້ອງ ອັບເດດກິດຈະກຳຕອນເຊົ້າໆໃຫ້ເບິ່ງ. ສອງສາມໜ່ວຍກໍມັນບໍ່ມີແນວກິນກັບ ເພາະອັນ ປ້າບົວວ່າຊິຖ່າຍໃຫ້ເບິ່ງ ເປີດຮ້ານຈັດຮ້ານທຳຄວາມສະອາດ ແຕ່ວ່າຖ່າຍບໍ່ໄດ້ ບ້ານຕົງຂ້າມເພິ່ນ ຖ້າເພິ່ນບໍ່ສຽງດັງ ເພິ່ນກໍເປີດເພງພີ່ນ້ອງເອີຍ. ມື້ເຊົ້າກໍເປີດເພງ ປູກກຸຫຼາບແດງ ເອົາຕັ້ງແຕ່ເຊົ້າມືດພຸ້ນ ໄປໆ ພີ່ນ້ອງ ກໍເລີຍບໍ່ໄດ້ຖ່າຍໃຫ້ ກໍເລີຍຊວນລຸງພອນມາຫຼັງບ້ານພີ່ນ້ອງ. ອຳລາພາຈາກລະຈ້າ ພົບພໍ້ປ້າບົວກັບລຸງພອນໃນຄລິບໜ້າເດີຈ້າ. ຕິດຕາມກັນເບິ່ງວ່າຊິມີກິດຈະກຳອີ່ຫຍັງ ເຮັດຫຍັງໃຫ້ພີ່ໃຫ້ນ້ອງໄດ້ເບິ່ງໄດ້ຊົມໄດ້ເຫັນ. ຕິດຕາມກັນຄລິບໜ້າຈ້າພີ່ນ້ອງ. ແມ່ນບໍ່ໄດ້ໄປເຮັດວຽກກັບພີ່ນ້ອງ ຊິຢູ່ຄົບທີມ ພໍ່ແມ່ລູກ ສາມສີ່ແມ່ລູກຄືເກົ່າ ສາມສີ່ແມ່ລູກຄືເກົ່າຄື ຢ່າລືມເດີພີ່ນ້ອງເດີ ກົດໄລກົດແຊກົດຕິດຕາມມັນປ້າບົວເດີ ຜູ້ໃດບໍ່ທັນໄດ້ຕິດຕາມກໍໄດ້ ຈ້າ ສະໜັບສະໜູນໃຫ້ນ້ອງບິກນ້ອງບອຍແດ່ເດີ ຈ້າ ນ້ອງບອຍ ນ້ອງບອຍ ນ້ອງບິກກໍເຫັນ ຕໍ່ໄປ FC ເຂົ້າມາສະໜັບສະໜູນຫຼາຍກະເລີ່ມແລ້ວໃດ໋ພີ່ນ້ອງ ເພິ່ນກໍເລີ່ມຮຶດເລີ່ມສູ້ກັບພໍ່ກັບແມ່ແລ້ວໃດ໋ ຈາກທີ່ອາຍໆ ເພິ່ນກໍເລີ່ມກ້າຂຶ້ນມາແລ້ວ ນ້ອງບອຍກໍໄດ້ ເລີ່ມມີຄວາມຄິດຢາກເຮັດນຳແມ່ແລ້ວ ມີພີ່ມີນ້ອງເຂົ້າມາໃຫ້ກຳລັງໃຈເດ້ ໄປແລ້ວຈ້າ ສະບາຍດີ ສະບາຍດີ ສະບາຍດີພີ່ນ້ອງ.